Ahom versus Shan တႆးဢႃႇႁူမ်ႇ လႄႈ တႆးလူင်။ တဝ်ႈငႃးၵိုဝ်းတၢႆသမ်ႉ လုၵ်ႈမၼ်း တဝ်ႈၶုၼ်မိူင်းႁဵတ်းၶုၼ်။ တဝ်ႈငႃးၵိုဝ်းတၢႆသမ်ႉ လုၵ်ႈမၼ်း တဝ်ႈၶုၼ်မိူင်းႁဵတ်းၶုၼ်။ When Tao Nga Kư died, his son Tao Khun Muang became king. တဝ်ႈၶုၼ်မိူင်းတၢႆသမ်ႉ လုၵ်ႈမၼ်း တဝ်ႈၶုၼ်ၵုမ်းႁဵတ်းၶုၼ်။ တဝ်ႈၶုၼ်မိူင်းတၢႆသမ်ႉ လုၵ်ႈမၼ်း တဝ်ႈၶုၼ်ၵုမ်းႁဵတ်းၶုၼ်။ When Tao Khun Muang died, his son Tao Khun Kum became king. ၸင်ႇတၵ်းမိူင်းၶူးမိူင်းၶွၼ် ႁဵတ်းၵုမ်းၵၼ်ယဝ်ႉ။ ၸင်ႇတၵ်းမိူင်းၶူးမိူင်းၶွၼ် ႁဵတ်းၵုမ်းၵၼ်ယဝ်ႉ။ And he had to rule both Muang Khu and Muang Khon. တဝ်ႈငႃးၵိုဝ်းတၢႆသမ်ႉ လုၵ်ႈမၼ်း တဝ်ႈၶုၼ်မိူင်းႁဵတ်းၶုၼ်။ တဝ်ႈၶုၼ်မိူင်းတၢႆသမ်ႉ လုၵ်ႈမၼ်း တဝ်ႈၶုၼ်ၵုမ်းႁဵတ်းၶုၼ်။ ၸင်ႇတၵ်းမိူင်းၶူးမိူင်းၶွၼ် ႁဵတ်းၵုမ်းၵၼ်ယဝ်ႉ။